ရှင်သာမဏေဓမ္မပိမန္နာသင်္ချာဘုရားအတော်လက်တွေ့သုံးချဓမ္မစကြာသင်္นานတရားတော်များမိမိတို့ဒီဓမ္မစကြာသင်္นานတရားတော်တွေဟာလက်တွေ့သုံးချဆိုတဲ့အမည်နဲ့ပြောခဲ့တဲ့အတွက်ကြောင့်ဘလောက်အသုံးချခဲ့ပြီလဲဆိုတာကိုကိုကိုကြည့်ခဲ့ရလိမ့်ဘာကြောင့်လဲဆိုတော့တရားဓမ္မတွေသိမြင်ဖို့ဆိုတာရတော့ရခိုင်မှာသိမြင်အောင်ကြိုးစားနိုင်မှာအဲ့လိုကြိုးစားတဲ့အပိုင်းမှာမတွေ့လို့လွဲတာနဲ့တွေ့ပြီးလွဲတယ်ဆိုတဲ့သဘာဝရှိပါတယ်မတွေ့လို့လွဲတာနဲ့တွေ့ပြီးလွဲတယ်ဆိုတဲ့သဘာဝတရားနဲ့မတွေ့ရလို့တရားကိုမနာလို့လွဲတယ်ဆိုတဲ့အခြေအနေရှိသလိုတရားကိုတွေ့ပါရဲ့နဲ့တရားနာရပါရဲ့နဲ့လွဲတယ်ဆိုတဲ့အခြေအနေလည်းရှိအဲ့ဒါနဲ့ပတ်သက်လို့တရားမရနိုင်တဲ့အခွင့်အခါ၈မျိုးဒီမှာပြောခဲ့ဘူးပါတယ်တရားမဟောတဲ့ဒေသမှာရောက်နေလို့ဘုရားတရားတွေနဲ့လက်လံမမီတဲ့ဒေသမှာရောက်နေလို့တရားမရနိုင်တာရှိသလိုတရားတော်တွေကိုပြန်လဲဆန့်ကျင်ပြီးတော့ကိုယ့်ရဲ့အစွဲနဲ့ပေါ့လေစိတ်ထဲကနေကလန်ကဆန်လုပ်ပြီးတော့အဲ့ဒါလိုတရားမရတဲ့အခြေအနေမျိုးလည်းရှိဘုရားဟောတဲ့တရားတွေကိုလေ့လာပြီးတော့အသိဉာဏ်တွေကြီးလာတဲ့အခါမှာဘုဒ္ဓတာတွေများလာတဲ့အခါမှာပြန်ပြီးတော့ဝေဖန်တယ်လက်တွေ့တရားကိုမကျင့်သုံးပဲလက်တွေ့ကျင့်သုံးတဲ့အခါကျမှသိရမယ်အလိုလိုဘာတွေငြိမ်းခြင်းမကျေနပ်မှုတွေငြိမ်းခြင်းအမှန်တရားကိုသိမြင်လာခြင်းဆိုတဲ့သဘာဝတွေမရရှိသေးပဲအတွေးအကြံလေးနဲ့ပြန်ပြီးတော့ဆန့်ကျင်ရတာရှိအဲ့လိုဆန့်ကျင်လို့လည်းပဲဘုရားဘာသာတရားရဲ့တရားတွေနဲ့ပတ်သက်ပြီးတော့ဂိုင်းအမျိုးမျိုးအယူဆအမျိုးမျိုးကွဲပြားသွားအကယ်၍များလက်တွေ့ကျင့်ကြံပြီးတော့နားလည်းသိမြင်သွားပြီးဆိုရင်ဘာဂိုင်းမှလည်းမကွဲဘူးဂိုင်းကွဲတယ်ဆိုတာလည်းမဖြစ်တော့ဘူးဆန့်ကျင်ပြီးတော့ဘုရားတရားတော်တွေကိုတရားကိုကလန်ကဆန်လုပ်ပြီးပြဿနာပြန်ရှာတယ်ဆိုတာလည်းမရှိအခုတော့အခုခေတ်အခါမှာပိုဆိုးပါတယ်သိပ္ပံပညာထွန်းကားလာတဲ့အတွက်ကြောင့်အဲ့ဒီသိပ္ပံပညာကနေပေးအပ်တဲ့အရာဝတ္ထုတွေကိုသုံးပြီးတော့တရားတော်တွေကိုပြန်ပြီးဝေဖန်ကြတရားကိုသေချာချာသိရင်တရားဟာဝေဖန်စရာတခုမှမရှိဘာဖြစ်လို့လဲတရားဆိုတာလောကဖြစ်စဉ်ပဲကိုယ့်ရဲ့ဖြစ်စဉ်ကိုဟောထားတာတရားကိုဖြစ်နေတဲ့အရာကိုထုတ်ပြထားတာကိုဖြစ်နေတဲ့အရာကိုဘာဖြစ်လို့ဖြစ်မှမသိရင်သာပြန်ပြီးတော့ဝေဖန်နေကြ။အဲဝေဖန်ရင်းနဲ့ဘာမသိညာမသိဘဝနဲ့ပဲနှိကုံချုပ်သွား။အပူဆိုတဲ့လောဘတွေမကျေနပ်မှုဆိုတဲ့ဒေါသတွေအလိုလောဘဆိုတဲ့အပူမကျေနပ်မှုဆိုတဲ့အပူအမှန်ကိုမသိမမြင်ပဲနဲ့ဇဝေဇဝါအဲ့ဒီအပူတွေနဲ့တင်ပဲမိမိတို့ထွက်ပေါက်ရှာမရပဲဘဝချုပ်ဆုံးသွားကြတာများတယ်ဒီတော့အဲ့လိုတရားတွေကိုမတွေ့ပဲနဲ့လွဲတာရှိသလိုတွေ့ပြီးတော့တရားတိုင်းမကျင့်သုံးနိုင်ပဲကလန်ကဆန်လောက်တယ်ပေါ့အဲ့ဒီပုံစံနဲ့လွဲသွားတာတွေလည်းရှိဒီတော့မိမိတို့လည်းပဲအခုလာနားထောင်တဲ့အခါမှာလက်တွေ့အသုံးချဆိုတဲ့သကလုံးလေးထည့်ထားတာလက်တွေ့အသုံးချပြအောင်ခြားကြည့်ပါဒီတော့လက်တွေ့အသုံးချဖို့အတွက်သစ္စာ၄ပါးကိုမြတ်စွာဘုရားကဟောခဲ့တာအစွန်းတစ်ဖက်ကိုဟောခဲ့တယ်အစွန်းတစ်ဖက်ကိုဖယ်ရှားလိုက်ရင်သစ္စာ၄ပါးကိုသိမြင်နိုင်သောမြင့်စီမပရိပဒာလမ်းစဉ်ပေါ်လာလိမ့်မယ်ပေါ်လာတဲ့စရာကအစွန်းတစ်ဖက်ကနေလွတ်သွားရင်ဒါကိုသိဖို့ဖြစ်နိုင်လိမ့်မယ်လို့ပြောတာအစွန်းတစ်ဖက်ပေါ်ရောက်နေသမျှတော့ဒါကိုမသိသေးဘူး
အစွန်းနှစ်ဖက်လွတ်ယုံနေလေတိတလားဆိုတော့လေမတိသေးဘူးတိရာကျင့်ရမယ်မြည်ဒီမှာပြိပ္ပာအချက်ရှစ်ချက်ဆိုပြီးတော့ပြအဲ့ဒီမြည်ဒီမှာပြိပ္ပာအချက်ရှစ်ချက်ပြီးပင်လည်းမေဃာတ္တသာဆိုပြီးတော့ပြအဲ့ဒီတော့အဲ့ဒီမေဃာတ္တသာနဲ့ပတ်သက်တဲ့အပိုင်းရှေ့ပိုင်းကဒုက္ခကိုသိမြင်ခြင်းသမုဒယကိုပယ်ရှားနိုင်ခြင်းနိရောဓကိုမျက်မှောက်ပြုခြင်း မြတ်မောပြီးတဲ့ဆိုတာလည်းသိတာပါပဲသကလုံးသွဲပြောလိုက်တာပဲရှိတယ်ဒုက္ခကိုသိတာနဲ့ဒုက္ခကလွတ်တာနဲ့ဒုက္ခဖြစ်ကြောင်းကိုလွတ်လိုက်တာနဲ့အငြိမ့်ကြပေါ်တာနဲ့အတူတူပဲအကုန်လုံးကသိမြင်ခြင်းပါပဲသွားဆုံးသတ်အဲအဲ့တော့အဲ့လိုသိဖို့အတွက်မေဃာတ္တသာဆိုတဲ့အလုတ်တဘောကိုပြပြတော့မိမိတို့ဘလောက်တောင်များဒုက္ခကိုသိအောင်ကြည့်ခဲ့ပြီးပြီလဲကိုကိုကို သမုဒယဆိုတဲ့သဘောတရားကိုနားလည်ပြီးဘယ်နှချိန်များပါအောင်ပယ်ခဲ့ဘူးတလဲနိရောဓဆိုတဲ့အငြိမ့်ဓသမုဒယပယ်တည်နေတဲ့ပြိုင်နဲ့နိရောဓဆိုတဲ့အငြိမ့်ဓအေးဓဘလောက်များရင်လဲဝင်ခဲ့ပြီးပြီလဲအသိစိတ်ထဲမှာအာယုံပြုတ်မိတယ်လဲခံစားမိတယ်လဲအဲ့ဒါလိုမှမလုပ်ကြည့်ရင်လက်တွေ့သုံးချဆိုတဲ့ခန္ဓာမရောက်လက်တွေ့သုံးချခန္ဓာမရောက်ရင် မတွေ့လွယ်တဲ့သူတွေနဲ့ကိုကတွေ့ပြီးလွယ်တဲ့ဆိုတဲ့အခြေအနေသွားတူနေတာကိုတွေ့ရပါလိမ့်မယ်။သီးယုံလောက်နေရတော့ရာဘူးနာဝဒါရဲဖတ်ဘူးလို့အခုပြောတာနားထောင်ဘူးယုံနဲ့အဲ့ဒါလောက်နေရမပြည့်စုံပါဘူး။အဲ့ဒါကသူများပြောတာနဲ့သူများရေးထားတာကြည့်ပြီးတော့ကိုကငှားပြီးတော့သုံးရတဲ့အခြေအနေအငှား အငါးတိနေနဲ့ရတော့မပြီးပြည့်စုံဘူးအဲ့ဒါနဲ့ပတ်သက်လို့မေးတယ်ဓကမတယောက်ကမေးဘူးဒါရှိသူတို့မေးတာကအပိုင်း၃ပိုင်းသုဒ္ဓမယနဲ့စိဏမယနဲ့ဘာဝနာမယခေါ်မှာပေါ့သုဒ္ဓဆိုတဲ့အကြာမြင်ရယ်စိဏဆိုတဲ့ကြံစီမှုရယ် ပညာဆိုတဲ့အတိရဲ့ဘာကွာတယ်လို့မေးတာအဲ့ဒီသဘောတရားတွေကဘလို့ရှိတယ်လို့မေးတာအဲ့ဒီမေခွန်းလေးရခဲ့တဲ့အတွက်ကြောင့်အခုဒီမှာလည်းပဲကြုံလို့အခုမတွေ့လွယ်တွေ့လွယ်ဆိုတာကိုပြောခြင်းလက်တွေ့သုံးချမချနဲ့ပတ်သက်ပြီးတော့ခုနပြောခဲ့တဲ့သုဒ္ဓတွေစိန်တာတွေပညာတွေဆိုတာအခွဲသွားလို့ရ ဒီတော့သုဒ္ဓဆိုတာကကြာဘူးနားပါဘူးပြောတာပါကြားတယ်ဆိုတဲ့နေရာမှာနားဖြင့်ကြားတာပါသလိုသာဥစ္စာပေရိယနေမျက်ရှိဖြင့်ကြည့်ပြီးတော့ဖတ်တာလဲပါတယ်ဒီတော့နှမျိုးယူသုဒ္ဓဆိုတဲ့အကြာအမြင်အကြာကနားဖြင့်ကြားတယ်အမြင်ကမျက်ရှိဖြင့်မြင်တယ်မြင်တဲ့နေရာမှာလောကတဘာဝကိုမြင်မြင်သာဥစ္စာပေကိုဖတ်လို့ပဲမြင်မြင်ကြားတဲ့နေရာမှာလည်းတရားဓိဋ္ဌိတွေပဲကြားကြား အဲ့ဒါလို့ကြားတဲ့เนาะအခုလေးလာလို့ပဲဟိုဒီဒီတွေကပြောတာပဲကြားကြားအဲ့ဒါလို့အကြအမြင်ဟာခုနကပြောခဲ့ပါတယ်သူများပြောတာသူများရေးတာမြင်ရလို့ကိုယ်ပိုင်ဟုတ်လားမဟုတ်ဘူးအငါခဏငါထားတာအဲ့ဒီအငါကအငါတိုင်းထားရင်ပိုင်ခြင်းလက်ထက်ပြန်ရောက်သွားတယ်သောက်ထဲဖတ်ထားတဲ့ဟာကြားရင်သောက်ထဲပြန်ရောက်သွားတယ် သူများပြောတဲ့စကားနားထဲမှာကြားရုံပဲခုနားထဲရှိတယ်မကြားတော့ဘူးဆိုလို့ရှိရင်နားထဲရှိသေးတာမရှိတော့အဲ့တော့အဲ့ဒီအငါဆိုတာကအခုကြားအခုပြောက်သွားတာခဏလေးငါလိုက်ရအမြင်စရာလည်းပဲအခုမြင်အခုပြောက်သွားတာခဏလေးငါအဲ့ဒီအမြင်အကြာခဏငါထားတာကိုကိုယ်ပိုင်ဖြစ်ဖို့အတွက်နောက်တလန်တိုးကစိန်တာဆိုတဲ့ကြံစီခြင်းကိုမှ ကောင်းသော်သိမ့်ပန်လို့ရဆိုအုံနောက်ပေါ့အုံနောက်ကတွေးတော်ကြံစီတယ်ပြီးတယ်ဆိုတဲ့သဘာဝရှိတာကိုအဲ့တော့အဲ့ဒီအုံနောက်နဲ့စဉ်းစားဒါဟုတ်ဤမဟုတ်ဤကြားထားတဲ့အတိုင်းထားရင်ကြားတာပြောက်သလားမပြောက်ဘူးလားပြောက်မြင်တာကိုမြင်တဲ့အတိုင်းထားရင်ပျောက်သလားမပျောက်ဘူးလားပျောက်အဲ့ဒီကြားတာမြင်တာကိုပို့ပြီးတော့ဇွဲဇွဲမြဲမြဲသိဖို့ဘာလို့ရလဲကြံစီရ စိတ်ထဲမှာတွေးတောပါတွေးတဲ့အခါမှာလည်းဗယံပရာမတွေးနဲ့အခုဖြစ်စဉ်ကိုတွေးရဖြစ်စဉ်ကိုဆိုတာကအခုဖြစ်ပေါ်လာတဲ့ဒီသဘောတဘာဝအဲဒီသဘာဝကိုဖြစ်စဉ်ကိုတွေးကြည့်တဲ့အခါကျတော့ဟိုကိုကြားဘူးတာနဲ့အခုဖြစ်တဲ့သဘာဝနဲ့တိုက်ကြည့်တဲ့အခါကျတော့ဟုတ်ပါလားတစ်ချက်ချက်တိုးလား
Yajibin Padare, Zauzabiria Padare, Abine, Ledwe, Go, Pibon, Ide, Chini, Daisan, Gide, Kama, Hobala Hobala, Zarab, Yonero, Mahonai Toro, Lijim, Yareka, Daisan, Muri, Yareka, Hode, Sura, Bola, Lake, Edido, Matare, Nagani, Kuba, and Tibu, Dwejama, Palo, Vale, Jansi Yare, Jansi Draga, Jabure, Hane, เมียนมูได้หาเนี่ยโกผิดสินเนี่ยไก่จี้ล่ะเออแล้วไก่จี้ได้คาโหด่าจั่นสีได้ต้องตัดได้ชินๆเนี่ยเวบันเนี่ยสุดาผิดล่ะตะกะลงอะเพียงပြောရင်အိဗယ်အတူတူပဲจั่นสีดาเนี่ยต้องตัดชินๆนั้นเนี่ยเวบันน่ะโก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 เวบันนี่ล่ะเตียเนี่ยโกเนี่ยถ่บี้တော့เวบันจี้นี่ล่ะသူများအဖြစ်တွေเวบันน่ะတွေกําลังกําลังလောက်တာတွေမဟုတ်ဘူးဖြစ်စဉ်ไก่ကိုကိုจาบูนาวะเนี่ย ကိုပြုလို့ကိုခန္ဓာကိုယ်မှာဖြစ်ပေါ်နေတဲ့အရာနဲ့တိုက်ဆိုင်ကြည့်တဲ့အခါဝေဖန်ကြည့်တဲ့အခါစဉ်းစားကြည့်တဲ့အခါအဲအချက်လက်တွေအများကြီးသိသေးချာချာဟုတ်နေတာကိုတွေ့လာရင်သုံးဖြတ်ချက်ချဟာဟုတ်တာပေါ့ဒါသေးချာတယ်အဲ့ဒါလို့ကျန်စီစဉ်းစားဝေဖန်သုံးသပ်တိုက်ဆိုင်ကြည့်လို့သုံးဖြတ်ချက်ချနိုင်ပြီးဟုတ်ပြီလို့လက်ခံသွားရင်အဲ့ဒါပညာပဲ ปัญญาทีတော့အပိုင်းမနှပိုင်းရှိတယ်၃ပိုင်းပညာဆိုတဲ့ကြာဘူးသားတာနဲ့ကိုယ်တွေ့လေ့ကျင့်ကျန်စီခြင်းသုတ္တနဲ့စိတ္တနှစ်ခုပေါင်းတဲ့အခါအကျဉ်းရင်းများလာတဲ့အခါစွမ်းအားဖြင့်ဆိုသလိုပဲလေ့ကျင့်ပါများလို့မှန်ကိုသိပြီးဆုံးဖြတ်ချက်ချနိုင်ရင်ပညာဖြစ်သွားပြီပညာဖြစ်သွားရင်အငားကနေကိုယ်ပိုင်ဖြစ်သွားပြီကိုယ်သွားတိုင်းပါ ဘာဖြစ်လို့လဲကိုခန္ဓာကိုယ်ကိုကြည့်ပြီးတော့ဒီသဘောတရားတွေကိုကိုကလက်တွေ့လေ့ကျင့်ထားတာလက်တွေ့လေ့ကျင့်တာတော့ဒီခန္ဓာကိုယ်ကြီးရှိနေသမျှဒီမျက်စိနားနှာခေါင်းကြာကိုယ်စိတ်အဲ့ဒီသဘောတရားတွေရှိနေသမျှသူတို့ပြနေသမျှသုံးဖြတ်ချက်ချပြီးသားပဲဒါဟုတ်တယ်ဟုတ်တယ်ဆိုတာတိတိကျကျတိပြီးသားမို့လို့ကိုသွားတဲ့နေရာတိုင်းမှာဒီအတိဟာပါဒလားမပါဘူးလားပါတယ်ကိုကြည့်မှဖြစ်တာကိုလေ့က
ปัญญาภิกษุตัวแรกเฉิงคามาตุฎาหะไม่รู้ปัญญาเนี่ยตุฎาบากว่าแล้วสรุปปัญญาดีเด้ตุฎาวินัยศีลดีเด้ตุฎาสรุปอาจารย์มีโกสงฆ์ชั้นสบอดีอาศิมะสงฆ์ชั้นมันไหนไม่เชิงอ่ะรอบามาไม่เข้าได้มะสงฆ์ชั้นไหนไม่เชิงอ่ะรอบามาไม่เข้าได้จ้าล่ะตัวจะไม่ว่ามา มาด้วยรวยเรื่อยดูเรื่อยเนี่ยกูก็ด้วยวิโรสงฆ์เจ้าเจ้ามาชาไหนกูเลยรวยออกมาสงฆ์เจ้าเจ้ามาชาไหนมึงส่วนใหญ่จะดีสุดาโดยจะไม่ได้แต่ดีไม่ได้มาดีได้เนี่ยดูดูไปแต่ดีเราไม่ว่าบุตรเราเลยไปสวยสวาที่นี่เลยไปสงฆ์เจ้าเจ้ามาชาไหนเลยไปบายยาดามาบ่ได้แต่เจ้ามาลูกมาด้วยรวยเรื่อยเช่นนี้เนี่ยดูดูด้วยวิรวยเรื่อยสุดาตบ่าว มาพิบัติเนี่ยเอริลูมาพิบูยันด้วยเบรียวมาเลยยินยาสุดเอ็ดดีเนี่ยสิ่งตัวอะไรคู่ตัวอะไรเอริอาเชนียาโกสงฆ์ชาไหนเนี่ยสุดเอ็ดตบอดียาก็ที่มาชี้เนี่ยจูซาบุเจมบุเยจีบาร์เจมบุจักรอมยามยามบ่าวจามาบาลวาเลยสิ่งใดสุดเอ็ดเจียนซีมุตุดาสุดเอ็ดจามีเนี่ยก็บีมาทาวเวเนี่ยขณะกว่าบอลาร์เอเชนีเรามาได้ใช้ลีโร ที่เรื่องเว็บมันต้องดำมือเส้นละเส้นเดียวมือเอร่านานาลูกเบเอร่านานาลูกด้านเนี่ยเดี๋ยวไปเนี่ยที่เจ้าสีด้วยดอมมือเจียนยิ้มยาสวัสดีด้านเนี่ยเดี๋ยวไปเนี่ยสงฆ์เช่นสุดาจ้าละเลยสงฆ์เช่นจ้าเย็นปีนยาเบเอร่าจะมาดีมือกับใบดอมใบดูด้าสุดเอจ้าดีเอสิงห์ด้าสุดเอเจียนสีด้วยดอมดีได้เอปีนยาสุดเอบ่าวนาสุดเอบ่าวมีบีน้าวทงสงฆ์เช่นเช่นชาลุดีได้เอสงฆ์เช่นชาลุดีดีเอน้าวมาโรบ้ามาไม่รู้รอบ้าว ตัวอะไรบาบีตัวอะไรบาบีสโรมีเนี่ยอะไรมาคู่ด้วยอบูดาดีกูพิสิเดตบอดียาอุเลดีเดอบูกูพิจองตบอดียาดีกูเลดีเดเอรีอบูจองพิบอลาเดอบูดาจองพิบอลาเดเชียนมูดูข้ากูเลน่าเลเดอบูเนียอุเลดีอบูเนียมูยันด้วยดูเช้าเคเดเช้าหลังอุเลมีเน่
เออหลุญญินญินเพียงดีปู่ก็ญิ้งขึ้นญิ้งนี่มันญิ้งขึ้นเนี่ยละขันทาเลยทีนี้มาเส้นอาลิยวะสว่าอปู่ก็ไม่ญิ้งขึ้นได้ยังอปู่เล็กก็ละขันทาเลยไล่ญินญินท่านน่ะเนาะไม่คันอ่ะเนาะญิ้งขึ้นรู้ชื่อเช่นผุ่ยยุคที่เช่นญิ้งขึ้นได้เนี่ยปัญญาตมะก็เอปัญญาญาณไม่ใช่เว้ยเนี่ยตุฏฐะเนี่ยใส่ตาก็อปู่ท่านโหจับๆตาๆไม่ญิ้งได้หรอกตะเวสวาเล่าเลยเว้ย เนเน่บาบาย่อบาอยู่เล่าเลยไปขนาดนี้สิแต่แกเจ๊ยเนี่ยเจ้านายมาขนาดนี้เนาะปัญญาก็တော့ปัญญาไม่เห็นทุกปัญญาดูทุ่มไม่ท้วยดีดันเนาะค่ะทุ่มตรงไหนดันเนี่ยตะไบเนี่ยไอ้อปุฤสราลงว่าอเวโหยกเว้ยตัวแต่เจ้าไม่รู้ถ้าได้ตนเจ็บบาตุฏฐะสุดแล้วอาจารย์เนี่ยเราเนี่ยไม่รู้บะลောက်ตองเล็ดด้วยอตงชะแกบิบิแล้ว ธรรมะတော့อภิวาภิญเล็ดด้วยอตงชะโบด้วยเปียวไปนี่แหละนามเนี่ยแต่ถ่าได้เล็ดด้วยอตงชะธรรมะสัจจะဆိုပြီးတော့เล็ดด้วยอตงชะโบပြောထားတာเล็ดด้วยอตงไม่ใช่ยောได้ประกาศတော့ตองไม่ใช่ပါဘူးมิมิโลประกาศตองไม่ผิดตัวเลยไอ้กูประกาศตองสระกูก็เลยด่าฤทธิ์ฉินโลด่าดีโลนิพพานဆိုတဲ့ตဘောတရားတွေကိုမြင်ခြင်းလို့ရခြင်းလို့လုပ်ပါတယ်လို့ပြောပြီးတော့ တကယ်မှမလို့ရင်တော့အကျိုးသိမ့်မထူးဘူးဆိုတာကိုပြောပြတာပါဒီတော့အခုသစ္စာ၄ပါးပြောခဲ့တဲ့အခါမှာဒီသစ္စာတွေကိုဒုက္ခကိုဒါဒုက္ခပဲလို့သိအောင်ကြံစီပါမိမိတို့ဒါရထားတဲ့အရာကြီးပြနေတယ်သူကအများရန်ပြနေတာကြီးကိုသေချာကြည့်လိုက်ရင်ပေါ်တာပါပဲ เอ้ไม่จริงไม่เห็นไม่จําไม่เห็นเนาะพอว่ามล่ะไม่พอตมุริยะဆိုတဲ့ဒီဒုက္ခဖြစ်ကြောင်းအပူတွေဟာလည်းပဲပြောခဲ့ပြီအဲ့ဒီတမှုရိယဆိုတဲ့အပူတွေငြိမ်းရာဖြစ်တဲ့နိရောဓကိုလည်းပဲထုတ်ပြခဲ့နိရောဓဒီနိရောဓဆိုတဲ့သဘောတရားဒီဘာတွေကနေဘလို့ကင်းလွတ်တယ်ထွက်မြောက်တယ်ဆိုတာ အဲ့ဒါလိုကင်းလို့ထမြောက်မှုတွေကိုပြောတဲ့အခါမှာလုပ်ငန်းရှင်လေးပါထည့်ပေးခဲ့မိမိတို့ခန္ဓာကိုယ်မှာကြည့်ပြီးတော့ဘုသုံးပါးကထမြောက်ဖို့အတွက်ဥပမာလေးနဲ့ပေးပြီးတော့ဒါလုပ်ငန်းရှင်ပဲလက်တွေ့လုပ်ဖို့ရန်အတွက်လက်တွေ့အသုံးချဖို့ရန်အတွက်တိကျတဲ့နည်းစနစ်ဘုသုံးပါးမှာကိလေသာကိုကမ္မဝဝိပါကဝရှိတဲ့နေရာ ကိလေသာဝုကိုပယ်ရင်ကမ္မဝုပြောက်ကမ္မဝုမရှိရင်ဝိပါကဝုငြိမ့်မယ်ဝိပါကဝုနောက်ထပ်အတိတ်တဖန်မပေါ်တော့ဘူးဝိပါကဝုမပေါ်ရင်ကိလေသာဝုဆိုတာလည်းမဖြစ်နိုင်တော့ဒီတော့ဝိပါကဝုကိုအမိပြုပြီးဖြစ်ပေါ်လာတဲ့ကိလေသာဝုအမြင့်ပြတ်ဖို့မြေကြီးနဲ့တူသောဝိပါကဝုကိုတူးပါတူးတဲ့အခါမှာအမြင့်ဟာအလိုလိုပေါ်ပြီးသူကသူလဲသွားလိမ့်မယ်တွယ်လို့ကုတ်လို့မရတော့ ดาวปริจจตมุปปะเจตนายะပြောရင်วิภากะวุโกทุกขะทิศาဖြင့်မြင်အောင်ကြည့်ခိုင်းတာทุกขะทิศาဖြင့်မြင်အောင်ကြည့်တဲ့အခါဒုက္ခရဲ့လို့မြင်လာရင်သမုဒိယทิศาလို့ခေါ်တဲ့วิภากะวุလို့ခေါ်တဲ့ตนาឧបาทานအစွဲတွေအဲ့ဒီမှာမတွယ်တော့မတွယ်တဲ့အခါကိလေသာဝုပြတ်ကိလေသာဝုပြတ်ရင်ကမ္မဝုလည်းပဲမပေါ်တော့ပါဘူးကိလေသာမပါတော့ပြုလုပ်ချက်ဒီကံလို့ပြောလို့မရပဲကရိယာ ဒါကြောင့်ဟိုတနေ့ကပြောခဲ့တဲ့အချက်ကုသိုလ်အကုသိုလ်နှစ်ခုရှိနေသမျှဘဝဆိုတာဖြစ်နေအောင်မယ်ကုသိုလ်အကုသိုလ်ကင်းရင်ဘဝဆိုတာလည်းပဲမရှိတော့ပါဘူးကုသိုလ်ကင်းဖို့အတွက်ဘာပယ်ရလဲအကုသိုလ်ကိုပယ်ရအကုသိုလ်ကင်းဖို့အတွက်ဘာတိုးဝအောင်လုပ်ရကုသိုလ်ကိုတိုးဝအောင်လုပ်ရကုသိုလ်ကိုတိုးဝအောင်လုပ်တော့အားဖြင့်အကုသိုလ်ကင်းလိမ့်မယ် ကုသိုလ်ကင်းဖို့အတွက်ကြတော့ကုသိုလ်ကိုလိုချင်တဲ့စိတ်နဲ့မပြုလို့မိသေးပဲအကုသိုလ်ကိုပယ်ပြီးတော့ကုသိုလ်တတ်တာလုပ်မယ်ဆိုရင်အဲ့ဒါကုသိုလ်ဒီအကျိုးမပေးတော့တဲ့အတိမတိတော့တဲ့အပင်လိုပဲဆိုပြီးတော့ပြောခဲ့ပါတယ်ဒီတော့အကုသိုလ်ကိုပယ်ရင်ဘာကင်းတယ်လဲကုသိုလ်ကင်းတယ်ကုသိုလ်တိုးပွားနေရင်ဘာကင်းလဲအကုသိုလ်ကင်းတယ်ကုသိုလ်အကုသိုလ်ကင်းရေဆိုရင်
Kudo Agudo Kan Sureka Mawudi Biadwara. Kine Sureka Biadwara. Dubiago Dwe Kilita Wul Kore Agudo Go Be La Yome. Agudo Go Be Jimpi Kilita Wul Nyeme. Agudo Go Be Re Dwe Kudo Kan Kinware Kamawo Biao. Kudo Re Do Wong Lone Re Dwe Agudo Waleta Kabian Kine Ro. Kudo Agudo Kan Yudo Kamawo Nyeware. Kamau ni ni dua, wibaga wo ade bawaro mula, mabawaro. Daga longan zema, cecet hari, bongzan. Longan zema wadi ayah, digi le dawo go, penai mo dua, agudo go penai mo dua, wibaga wo sura, kana ngawa, mimiru yadhari, yunan nabago. Doga de saati miang dia, doga ya lo di la yen, doga di ne, doga yau ni le, ache ni ne. จ้าวว่าจริงเลยไม่ใช่หรอกถ้าเกิดอย่างนี้เรียบมาด้วยด้านนี้ได้จริงเลยไม่ใช่หรอกถ้าเกิดอย่างนี้บ่มาถ้าเกิดอย่างนี้บาร์ดีเลยด้วยอายุมากเป็นสวยท่าจริงเลยไม่ใช่หรอกอายุมากเป็นสวยท่าจริงไม่ใช่เลยข้าจะรอได้ที่เดียวเลยด้วยด้านนี้แต่มุ่งไม่ใช่เลยข้าจะรอแต่หน้าเปียดว่าเลยแต่หน้าเปียดไปรอดีถ้าเกิดอย่างนี้เรียบเช่นนี้บ่มาจ้าวว่ามุ่งเรียนมาลาโรยมาหน้าเลยช่วยยังไง ที่เราดันมาหน้าเด็กที่สุดเลยดันเราโก้เช่นนั้นเดียร์ดงกูมาเยี่ยงเย่จะน่าบ้ามาลาเลียไม่ใช่หรอที่เราไอ้มาเรื่องนั้นเราโก้เช่นยังไงทำยังไงสุดเลยทั้งหมดยาวลาบาร์เลยแค่ที่เราเอริลูดันเราโก้เช่นยังไงทำยังไงกูคุโรลงงานสิ่งเดียวกูลงไหนกูป้าเย่ด้วยลูดเลยไม่กัดเด็ดสัตว์เลยเย่ด้วยลูกอ่ะลูกเด็ก อะไรทั้งหมดเนี่ยสิเชฟ้าบุยจีเลยอะไรทั้งหมดเนี่ยสิเชฟ้ากูเมกาเดซ่ากูมีเอาสิ่งเดียวเดียวนั่นทั้งหมดสิ่งเดียวเดียวทุกสิ่งทั้งหมดที่เราสิ่ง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 เดียวทุกสิ่งทั้งหมดที
ဒုက္ခတော့ကဣဒံကောပါဏဘိက္ခွေဒုက္ခအရိယသစ္စာဇာတိတိဒုက္ခသရာတိဒုက္ခဒုက္ခနဲ့ပတ်သက်လို့သဘောတရားတွေထုတ်ပြတယ်သမုဒိယသစ္စာနဲ့ပတ်သက်လို့လည်းပဲဣဒံကောပါဏဘိက္ခွေဒုက္ခသမုဒိယအရိယသစ္စာယာယံတနာဘောနာဘူဝိကာနန္ဒီရာဂသဟာကတာတတရာတတရာဘိနန္ဒီနီထုတ်ပြခဲ့သဘောတရားကိုအရေးအတွေးကိုအရေးအတွက်ကို အရေးအတွက်ဘယ်နှမျိုးလဲကာမတဏဘဝတဏဝိဘဝတဏထုတ်ပြတယ်နောက်တစ်ခါနိရောဓသစ္စာနဲ့ပတ်သက်ပြီးတော့လည်းပဲယောဒတယောဝတဏယအတ္တိတဝိရာဂနိရောဓောသာကောပရိနိဒ္ဓကောမုတ်တိအနာလယောဆိုပြီးတော့နိရောဓသစ္စာရဲ့အရေးအတွေးထုတ်ပြတယ်ဒုက္ခသစ္စာရဲ့သဘောတရားသမုဒိယသစ္စာရဲ့အရေးအတွေးနဲ့အရေးအတွက်နိရောဓသစ္စာရဲ့သဘော မပါတော့ဘူးသူရဲ့မေဃတိစ္ဆာကြတော့အရေးအတွက်ပေါ်အရေးအသွေးရောတခါတည်းတပေါင်းနဲ့ထည့်ပြမေဃတိစ္ဆာမှာတရားထိတံဗနမျိုးတွေ့လေသမာဓိဋ္ဌိသမာသင်္ကပ္ပောသမာဝါစာသမာကမ္မန္တောသမာအာဇီဝောသမာဝါယမောသမာတတိသမာသမာဓိဘယ်နဲ့ချက်လဲ၈ချက် အရေးအတွက်အပြင်ရှင်းမျိုးရှိသလိုအရေးအတွေးအပြင်လည်းပဲအဲ့ဒီရှင်းမျိုးပဲအရေးအတွက်ကောအရေးအတွေးရောတပေါင်းနဲ့သူကရှေးရဟာဒီတုန်းကကိုယ့်အကိုယ်ရာပြန်ပိုင်းကြည့်ပြောခဲ့တာတွေအများကြီးဓမ္မကတော့ဒီ၈ချက်ပြည့်စုံတာနဲ့တပြိုင်တည်းအရေးအချင်းလည်းဖြစ်ပါတယ်အရေးအတွက်လည်းဖြစ်တယ်ဒါဆိုရင်ဒီ၈ချက်ကိုမိမိတို့အသုံးပြုနိုင်ရအသုံးပြုဖို့အတွက်ဘယ်မှာအသုံးပြုရမလဲ အသုံးပြုဖို့အတွက်ဗမာအသုံးပြုရမလဲဆိုတော့ဒီမေဃတစ္ဆာရဲ့သူ့မှာပါနေတဲ့ဒီနေရာမှာဟောတာမဟုတ်ဘူးတခြားမှာဟောထားတဲ့အရေးအသွေး၄ချက်ဒုက္ခတစ္ဆာတုံးကလည်း၄ချက်နှိမ့်ဆက်ပြုပြင်ပူလောင်ဖောက်ပြန်ဆိုတဲ့၄ချက်သမုဒိယတစ္ဆာတုံးကလည်းမယောင်ရဲ့အရင်ကန်သိမ့်ပိုက်ဟန့်တာဆိုတဲ့အရေးအသွေး၄ချက်နိရောဓတုံးကလည်းပဲ၄ချက်အခု မေဃမှာလည်းပဲ၄ချက်ရှိပါတယ်တဲ့မေဃ၄ချက်ကဘာလဲဆိုတော့သန္တရာဝှေ့ခြင်းရဲ့ကထမြောက်ခြင်းတစ်ချက်မေဃတစ္ဆာကိုပွားနေတဲ့ပုဂ္ဂိုလ်စဉ်းစားဆင်ခြင်နေတယ်
เส้นดาเมียหรือเทมาบ่ลิจิเนี่ยเส้นดามาเส้นดาสุดเลยเจียงจีเนี่ยเลยลาดงดาเส้นยังเวบันเนี่ยใบมาเอร์โลเมกาเดซาโกบัวเนี่ยใบมาเมกาเดซาดีเจียวอะไรเช่นนี้ยาวตัวเองเจียวอะไรเย่ทวดเดสุดเลยนั่นเราวุ้นเองก็วุ้นบังดาเทมียวเช่น ไอ้ที่อเจดุยยาลาเลยนั่นเราโอกาสจุลธรรมยาวเช่นอเจดุยยาลาเลยดูดีอาเดเช่ในบางกูเนี่ยเอ็มกูเมียเจนในบางส่วนตะกลงอาจจะมีโอเคด้วยเนี่ยเอ็มกูเมียเจนเมื่อสุดเลยว่ามีอาหมูยี่สิบมิถุนเนี่ยเอ็มกูเมียเจนไอ้ที่อเจดุยยาลาเลย ในบางกูมีอาเจนเราดิเช่ดิสาลีบาสุดอามันเนียกูดีเจนเมื่อกูบอกมีอาลูกเยาวีโซเย่ดิสาลีบาจะไปไหนดีอามันเนียกูจะไปไหนดีชีชีจะมีอามันเนียกูลงสุขอยู่มีดีไอ้เราอามันเนียกูดีอาเจนน้องสงเชก้าดูลงเงามาดูฮา ไปไม่ไหนไหนสิเจนเมื่อไงจะบอกว่าดีที่ลงเงินตัวผู้ได้ยาวตัวผู้ช่วยที่ลงเงินลงนี่ลูกพี่ส่งตัวผู้ช่วยตู้ลงเงินมาตู้ไปเนี่ยเจ้าหน้าที่ก็โกงลูกตู้โจลูกไม่ยาวตัวผู้ช่วยตัวผู้เบี้ยวละลงเงินไม่ใช่ยามาไปไม่ไหนไหนสิเมื่อไงจะยืดด้วยเมื่อไงจะยืดด้วยดีวุ้นเทียนเบาหงาทวีมียาวเด ยังยังมึงก็มีอะอามันเดียกูดีตุลงเงามาดูไปไม่ไหนไหนอยู่สิไอ้รอดีเมกาสุดเลยตัวเดียวอภิรมาเดนเนี่ยดูดีบาลเลยไม่มีอะไรจะเช็ดเหตุการณ์อะไรเดียวยังไงก็จะอาลูปีเลยมีอะไรลูดละมาลูจะเช็ดเหตุการณ์อะไรบีดาเลยบางทีเราจะเช็ดเหตุการณ์ไปหน้าอู้ตัว เดี๋ยวหาเรื่องจะขาดเนี่ยเช็ดตรงเนี้ยเข้าตัวมาจะดำโมกุตัวจะเช็ดเนี่ยก็จะบีไปโน่อาจีโลไอ้เราดูยังเอเยดูยังได้ยังได้ยังเจ้าหน้าที่ก็ยุ่งใจเสียมาลูบูสุดเราเบี้ยวเลยเมื่อกาจุดเลยเอเยดูยังเมื่อกาแม่ยังจุดเลยยังนามิมิโรชิบิโซยังแม่ยังมาอากูเบี้ยวแก่เลยเช็ดเช็ดตัวเดียวเช็ดเช็ดแต่ลงจะดีเลยใช่ไหมมาบูบองบ่าวเอ็นว่าบิโซยัง แต่ไอ้สิ่งนี้เราดูอะไรไม่เอาอารมณ์ไหนแม้กระทั่งไอ้แม้กระทั่งตัวเดียวชี้เช่ไม่มีรู้ใช่ไหมผู้บังบ่าวเห็นว่าบิโซย์ยี่เบี้ยส่งตรงบ่าวเห็นว่าบิโซย์ยี่เช็คเช่นกิจการบีดูวันนี้กองทัพเยอะดูอะไรไหมเจ้าหน้าที่กองโลกทุกข้ากูมีเงินเนี่ยตมุรีอากูเป็นเงินเนี่ยนี่รอดาเงินได้เอ็ดได้กูดีมีเงินเนี่ยดูโลกกูดูไปไม่ไหนไหนโลกดูอันไหนเนี่ย แกดีรอแม่ก็ยังยืดด้วยเป็นเช่นเลยลีเจดีลีเจก็จะตัวเดียวนี่เนี่ยพี่อบยาดับบ้าลงงานสิเนี่ยพี่อบยามาเลยไปปูบีน่าเลยมาลงงานสิเนี่ยเนี่ยชีวิตงานพี่อบยาดีวะอากูพี่อบแม่เช่นนี่ดีกว่าดีชาบังซาจีได้ยังลงงานสิตัวเดียวไปใช่ยังอากูมีวะพี่ตัวเลยแกดีรอแม่ก็จะสามา วุ้นเชียงก็ทำเหมียวผู้ด้วยนี่เราได้สารุงลาบอยู่แก่ตัวโวดีกูแค่เด็กข้ามาเป้โวกันนี่กายามเลยพี่วิบากาโวลูกคนเนี่ยมีจีเนี่ยดูเรียนนี่ทราบดีเชียงแม้กระทั่งสาวบัวเมย์ทุกข้ากูมีอ๋อบัวเมียเมย์สุดเลยไปมาเลยเว้ย เบี้ยนี่ไกลเลยสุดหรอไอ้รู้ทุกข้าเดชาพี่เจวิบากาโวขานางาวาโยนันนะบ้าเราถ้าสกลงท่าเถอะตัวมโหตาลายยันนาลูกคอโดมีสีนานข้องชากูสิชาวมิวโยนันนักคู่ลูกเบี้ยวเลยไปหกเดขานางาวาลูกงามิวเนี่ยเบี้ยวเลยไปหกเดอายรันนาชาวบาลูกมีสีนานข้องชากูสิเนี่ยเบี้ยวเลยมันเนี่ยไอ้รู้อากูน่าเลยอ๋อ ไอ้ที่สกลงเนี่ยก็ลงดีเนี่ยมาเมื่อกาเดซาเนี่ยเต็มไปด้วยจี้อ่ะยูนังกูเมื่อกาพี่อ๋องเต็มจี้อ่ะ
ยุนันโกดุขะโลเมียนออกเมฆะอณีเนี่ยบะโลจี้ตะเลขันธ์5บาโกดุขะโลเมียนออกเมฆะอณีเนี่ยบะโลจี้ตะเลอายตนะ6บาญัตติ7นาฆองเสียกูสึกโกดุขะโลเมียนออกเมฆะอณีเนี่ยบะโลจี้ตะเลโซดาเอ้อละโลเมฆะอณีเนี่ยยุนันนะบาขันธ์5บาอายตนะ6บาโกเมียนออกจี้เมโซยินดุขะเยโลเมียนลาแกยินเมฆะติสสาဖြစ်ပြီ เมฆะติสสาผิดตาเนี่ยทุกข์ก็เลยเมียนไปทุกข์เมียนเนี่ยด้วยตมุริยาติสสาตนาโลภเนาะสุบตัวเลยตมุริยาติสสาตนาโลภเนาะสุบโลอปุริเอ้ซ้อดาเนี่ยตะไยเนี่ยนี่โลดาติสสาอีปอไปเอ้อละโลปอโพด้วยบดุก็อลุ้งลุ้งนี่ตะแลเมฆะติสสาก็อลุ้งลุ้งนี่เด้แกทีတော့ဒီป้ายนี่ฮะจริงๆจะๆပြောว่าแม้อป้ายมามิมิรู้เล็ดล้วยลงงานแม้ ดามัธาปีเห็นเนาะกุบาตากูไจ้ได้เนี่ยมาลุกขึ้นจักไปแล้วเอ้อละโลลุกขึ้นขึ้นแล้วเว้ยยาละกะดาดิถั่วละมั้ยสร้าแล้วเว้ยอติจะปาปีตาเว้ยนอกถ้าเมียเสียเจ้าหนอไม่ရှိหูดีลุกไล่ได้โรงงานหาตบอเตียเดชานาแลวาดาเนี่ยตะไบเนี่ยเฉยไม่ย้วยเนียไม่ย้วยปုံซันไม่ย้วยปิ้วลุกลุกยาเลยดาใบแม้กูอ่ะลุกขึ้นได้สိတ်ป่อมิมิมาดาลีกูลิจิ่นขึ้นมาได้สร้าสိတ်คลีชื่อมา เออแล้วใส่ไม่ใช่เหรอไม่ตุ้ยลွယ်บ่ว่าไม่หุบไปแม้บลัวมันဖြစ်သွားมั้ยล่ะตุ้ยลွယ်ဆိုတဲ့အခြေအနေနဲ့ကျုံသွားလေခင်ဗျားတို့ဒီမှာအချိန်ကအခုနာကြီးပွဲဆိုတော့ခဏနားပြီးတော့ဒုတိယပိုင်းကြာမှာတခါတည်းတစ်ဆက်တည်းဖြစ်အောင်အဲ့ဒီတမှုရိအမေကတစ္စာဖြင့်ဒုက္ခကိုမြင်အောင်ကြည့်တဲ့ပုံစံဆက်ပြီးတော့ပြောပြမှာဖြစ်ပါတယ်